አትባብረዮ። አውመ እለ ቤተን ፈለ ከምኩመ ትትቀዳኬ፣ ኩሉ ብስኑ እሊ ዲገሳነ ሄኒ እንጌቶኬ፣ አኬ፣ ግረ ለጋዲ ዕንሰ። ሸዐብ እንደ ነዘምከ፣ እንደ አድረስከ፣ አባያሞም ወፈታያሞም እንደ አትአመርከ፣ ዲብ ንዳል ከፎ እንደ ወደው ለአተላሉ፣ እብሊ በርናምጅ እሊ ቃንጽ ለዐለ ተንዚም ኢኮኒ ንበህለት ቱ። ከፎ ትትከተብ? ማ። ከምሰል እላ። ሜ ትነጠቅ? ላ፣ ላ፣ ማ። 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 እስከ ኩልክን አሰር የበላ? ማ። ዳርገት እንዴ ትቀይሬ ህኔ ሳውረት እንዴ ትሕትልል ወክል ራዕት ቶብኩ። ካልእ እቲ ምምሕዳር ንባዕሉ ኣብቲ ኣመሓድራና፣ ኣብቲ ኣካይዳና ገለ መለ ንባዕሉ እውን ኩሉ ጽቡቅ ገይረ ይፈልጥ እዩ። ሓንቲ ክነግረካሲ ኣብ 85 ይመስለኒ እንተዘይተጋግየ፣ ጸላእስ ደሓር ክነምጽኣ ንኽእል ንኸውን ከም ፍሉይ ክስታይ ኣብ እንገል ብሄሊኮፕተራት መጽዩ። ሕጂ ሽዑ ምስ መጸ ንሕና ኣልጊስና ጸላኢ ሒዝዎ ደሓር መጽዩ፣ እዚኦም መንግስትኹም መንግስቲ ሻዕብያ ገለ መለ ገለ ኢሎም ዝዛረብዎ ነይሮም። ሽም ዑመር ዝበሃል ነይሩ ሽዑ፣ ኣዝዩ ሓያል ሰብኣይ። ኩሉ ሻዕ እዘክራ፣ ወድለ ሕጂ ኢብራሂም ዝበሃል ኣብዚ ባይቶ እዚ ኣለዉ ከማን ምሳና። ሕጂ እዚ ሻዕብያ ገለ መንግስትኹም ገለ ምስ በሎም እንታይ ኢልዎ እቲ ሰብኣይ? እወ ሻዕብያ መንግስትና እዮም፣ ጽቡቅ ገይሮም ከኣ የመሓድሩና ነይሮም። ብቑዕ ምምሕዳር ነይርዎም፣ ብዛዕባ ምምሕዳሮም፣ ብዛዕባ መንግስቶም ዝኾነ ጸገም የብልናን። ሕጂ ንስኹም መጺኹም ኣለኹም፣ ቅኑዕ ምምሕዳር ድኹም ክትገብሩልና፣ ዘይቅኑዕ ድዩ ክንርእየኩም ንኽእል ኢና፣ እንድሕር እዚኣ ኮፍ ኢልኩም ተመሓድርናኹም። ብዛዕባ ሻዕብያ ግን ዝኾነ ንዛረቦ የለን። ቅኑዕ ምምሕዳር እዩ ነይሩ፣ ዓጊብና ኢና ብዛዕባኦም ኢሉ፣ ዓው ኢሉ ከምኣ ኢልዎም። ኣጣቒዖም፣ ባዕላቶም ኣጣቒዖም ከይዶም። ኣኼባ ገይሩ፣ እዘን ኣባላት ባይቶ ኣብዚ ከባቢ ዑንጓ ኣለዋ ተሓቢኤን፣ ኩልኹም ትፈልጡ ኢኹም፣ ኣጋልጽወን ኢሎም ከማን ኣኼባ ገይሮም እዮም። ሕጂ ከም ሓያል ዝጠቕሰን ኣነ ኣደይ ኣመተ ነይረን። ወዲ ገባስ ዕሱባት ናይ ስርናይ ናይ 90 ኪሎ ኢኹም። ንሕናሲ ሎሚ ህዝባዊ ግንባር፣ ጽባሕ ህዝባዊ ግንባር ኢለንሲ ናይ በዓል ወዲ ትኹል ናስትሮ ወሊዐን ሽሽ ኢለን እየን ምስኦም ዝስዕስዓ ነይረን። እዚ ህዝቢ እዚ ዝጽዕሮ ንወለዶ ክመጽእ ኢሉ ዝጽዕሮ ዘካይዶን ዘሎ ምእንታን እቲ ናይ ቅድሚ ሕጂ ሃሰያ ዝነበረ ካሕስኡ ንክረክብ ጽዒረን ደኺመን ክብርትዕን ክሃጥርን ክበልዕን ክጸግምን ኣደይ ድማ ከድሕናን ክከላኸለላን ስለ ዝብል ብኸምኡ እዩ ጽዒሩ ዝበልዕን ዝሰትን ዘሎ። ሕጂ እውን ንድሕሪት ከም ዘይብል ከኣ ንፈልጦ። ኣብ ትሕቲ ጽንኩር ናይ ባዕዲ ወረረት፣ ቦታ ሓደ ነዊት፣ ቦታ ሓደ ብረት። ሻብ እምበል ህዝበይ ንሓደ ዕላማ፣ ነዛ ለምለም ዓደይ ግርማ ክንስልማ። ኣብ ትሕቲ ጽንኩር ናይ ባዕዲ ወረረት፣ ቦታ ሓደ ነዊት፣ ቦታ ሓደ ብረት። ሻብ እምበል ህዝበይ ንሓደ ዕላማ፣ ነዛ ለምለም ዓደይ ግምጃ ክንስልማ። ብባሪኡ ቀደም ህርኩት ብዓንተበ፣ ንራህዋ ዝቃለስ ሽግር ከይተርክቦ። ከፊኡ ተኸፍአስ ተኾርሚዩ ደይሓድር፣ ንድራር እለቱ ከጫፉ ይወፍር፣ ይወፍር። ይወፍር ኣኻይ። ሕጂ እዚ እንታይ መሲሉካ? እዚ ምስጢራዊ ኣሰራርሓ፣ ውዳቤ፣ እምነት ኣብቲ ህዝቢ ዝበሃል እዚኣ ክተጥሪ ክትክእል ኣለካ። ኑማ፣ ያኒ ከዳም መዓር ለለ ምስጢር ክተነ ህይ ታማይ ወመንጎ መደ ታሚቴ ተመረካ ወባሮ ሀደላ ኪቢተኒ ህይ ወዐዱ እሌኒ ህይ ከደ ገደታ። ዐዱ ወደል ታመለ ተኒ ናኬ አወክ ሰውረት ፈርዲንታ ተኒ ተኒ ወድቢሳ የመሪቴታ መንጉ ክተኒ ህይ ወአወክኒ ባሮ ሀደላ ሙሰዋዕ ክተኒ ሙዲ ሙዲ ሙሰዋዕ አዳ ገዳይ ወሙሰዋዕ አዳል ሰውረት ፈዳህ ተኒ ተርሓ ጊዳ። ወግዱባይ ቲዖ ገዳናህ ወቲዖ ለግዱባይ ኩሉ ዳህል ገማይ ካዱ ይንኪናሃ ዐዱ መሪ ጋዕደት ልሌህ ተኒ ተኒኬ ሐታ ወኬ ከዳ ሑላ ወኬ ሀዳ ማዕሉማት በኻ ሃኪንን ማዕና። ጥሁ ሰውረት ኬ ኡመት ተፈነቴኒ የንፈንታራው ኬ ሲነ ሌህ ተኒ ተንቀናዓታይ አግሕሎ አራሕ ወድ ቢሳነ ጊዳ ሀበ ኪንን ሚክቴን ማዕና። ብምስጢር ዝውደብ ኣሎ፣ ወግዒ ዝውደብ ኣሎ፣ ምስጢራውን ወግዓውን ውዳቤታት ኣሎ። ንሱ ሕጂ ከም ሓይሉ ማለት፣ ከም ሓይልኻ ኣብቲ ውሽጢ ብፍላይ እቲ ምስጢራዊ ኣወዳድባ ዝበሃል ሲ ኩሉ ህዝባዊ ምምሕዳር ውድብ፣ ናይ ስለያ፣ ናይ ጸጥታ ኣባላት እውን ናቶም ውዳቤታት ይገብሩ። እዚ ሕጂ ወላ ሓንቲ ጸገም ኣይነበረን። ምክንያቱስ እቲ እምነት ስለ ዘሎ፣ እዞም ውደባቤታት ዝበሃል ዘሎ ብሚስጥር ዝውደቡ ውሑዳት እንድዮም። ካብቶም ብዙሓት ሓያላት ሰባት ንኽትረክብ ወይ ብቑዓት ሰባት ንኽትረክብ ብዙሕ ጸገም የብሉን። ሕጂ ኩሉ ነይሩ። ከም ዝብለካ ሚስጥራዊ ነይሩ። ወግዓዊ ፍሉጥ ዝኾነ ኣወዳድባ እውን ኣብ ኩሉ ነይሩ። ባይቶታት ነይሩና ንባዕሉ፣ ህዝባዊ ባይቶታት፣ ብድሆ ሽማግለታት ገለ ዝበሃል ነይሩ ኩሉ። ሕጂ ዳርጋ ኩሉ ህዝቢ ካብቲ ውድብ ትፈልዮ ኣይኮነን። ዳርጋ ኣብ ኩሉ እቲ ዝነበርናዮ ከባቢ ሲ ውድብ እቲ ህዝቢ ክትብሎ ትኽእል ኢኻ። ካብኡ ናብኡ ግን ውፉያት ዝበሃሉ ከዓ ውሱናት ሰባት ነይሮም እዮም። እዞም ውፉያት ዝበሃሉ ሕጂ ኩሉ ግዜ ካባና ተፈልዮም ኣይንሪኦምን ኢና። ወላ ጸላኢ ክመጻና ከሎ ኩሉ ግዜ ምሳና ሒዝናዮም ክሳብ መጨረሻ ኢና ንኸይድ። ብፍላይ ሲ ካብ ተጋደልቲ ፈልዮም ኣይርኢናን እዮም። ደሓር ጓለይ ምስ ወጸት፣ ንሕና ምስ ወጻና፣ ሕርቑርቆ ሽዑ ኣብ መጀመርታ ካብ ምብራቕ ሙሉእ ገዛይ ኣፍሪሶሞ በዓል ዕጥማኖ። ሸዓ ገዛይ ደፍረስዋ። እዚኣ ካድር ናይ ሻዕብያ፣ ባይቶ ናይ ሻዕብያ ተባሂሎም ንመጀመርታ ኣብ ገዛ ዝፈረሰ ገዛ እያ። ጻዕራም ህዝበይ ኮታ ናይ ሓመቐ፣ ብመስሉ ግድባት ገይሩ ገርብኡን ኣጥለቕለቐ። ኣኸዛ ኮይኑ ዘራእቲ ክለምዕ፣ ጽሩይ ኣየር ንፋሱ ክሰርዕ። የዕዋፍ ዘምራ፣ ሰንቂ ክንኮምራ፣ ኣኸዛ ኩሉ ክንባ ንኹሉ ንገራ። ካብ ቦታ ናብ ቦታ ኣብ መላእ ስፍራ፣ ጸላኢ ኮምቲርካ ፈተውትና ድረራ ኣድረራ። ኣድረራ ኣኾ ሸባ። ግድም ሕክም ሸዕብየት ሰብታ፣ ሸዐብ ወሸዕባ ማይ ወሐሊብ ገብአው። ለሓጣም እቱ ዐለው ባካት ስሙይ አሰሕበበው እቱ። መዐስከራቶም ምን አምዕል እት አምዕል ዘይድ ወወራታቶም እት ፈይሕ ጌሳ። አፍረዐት ወሰከ። ለክም ቅዶ፣ ዲብ እለ ትረአው ልትበህሎ ለይዐለው፣ እብ አርዋይ እት ግርበት ሰብዓታት ወእንቡተት ሰማንያታት ትረአው ልትበህሎ እቱ ለዐለው ወክድ እንደ ተሐለፈ፣ ሰብ መስከብ ሓድር ገብአው። ኢተአርኤኒቶም ምንመ ትብል፣ እት ክል አካን ወእት ክል ወቀይ ጸንሑከ። ገቢልመ፣ እምበሌሆም፣ እግል ብዕድ ወትጋና ምን ገብእ ወቤልሳይ ሐር መንገአት ኢፈትሐ። ትጻራም ህዝበይ ኮታ ናይ ሓመቐ፣ ብመስኖ ግድባት ገይሩ ገርብኡን ኣጥለቕለቐ። ኣኸዛ ኮይኑ ዘራእቲ ክለምዕ፣ ጽሩይ ኣየር ንፋሱ ክሰርዕ። የዕዋፍ ዘምራ፣ ሰንቂ ክንኮምራ፣ ኣኸዛ ኩሉ ክንባ ንኹሉ ንገራ። ካብ ቦታ ናብ ቦታ ኣብ መላእ ስፍራ፣ ጸላኢ ኮምቲርካ ፈተውትና ኣድረራ ኣድረራ። ኣድረራ ኣኾ ሸባ። ጎበዝ ንዓናይ፣ ጎበዝ ንዓናይ፣ ጎበዝ ንዓናይ እባ፣ ጎበዝ ንዓናይ፣ ጎበዝ ንዓናይ እንዶ፣ ጎበዝ ንዓናይ። እቲ ተጋዳላይ ኣብቲ ግዜ እቲ ዝነበረ ሲ ከይጠሚ ኢለን እተን ኣብቲ ግዜ እቲ ዝነበራ ኣዴታት ብምሉኡ እቲ ምግቢ ንተጋደልቲ ዝስራሕ ባዕለን ለንቂጠን ሰንኪተን እየን ክገብሮ። ነቲ ሕሩጭ ይልንቅጥኦ መሊሰን። ጽቡቕ ፍኹስ ክብለሎም ማለት ለንቂጠን ኣብኲዐን ባዕለን ሰንኪተን ዳርጋ ክሳብ እታ ውግእ ሕድሕድ ናይ ዓማ ዝተጀመረትላ ወርሒ 6፣ ላላ ወርሒ 5፣ ወርሒ 6 ዝበልናያ፣ ክሳብ ሽዑ ዘን ኣዴታት ከይተሓለላ ለይትን መዓልትን ባዕለን ይምግባ ነይረን። ንሶም ተዘይዕቁቡና፣ ንሶም ምስጢራውነት ተዘይሕዙ፣ እሶም ተዘይተሓባበሩ ክንቅጽል እውን ኣይንኽእልን ነይርና ማለት እዩ። ምስ ዝነበረ ናይ ጸላኢ ተደጋጋሚ ምምጻእ፣ እቲ ህዝቢ ንብረት ክኣቱ ከሎ፣ ኣባላትና ምስ ዝብለካ ጉልበት ሕጽረት ስለ ዝነበረ፣ ብምትሕጋዝ ናይቲ ኣብቲ ከባቢ ዘሎ ህዝቢ ከኣ ነቲ ንብረት ተራግፎ ማለት እዩ። ብኸምኡ ኣራጊፍካ ከኣ ጽዒንካ ኣብቲ ዝድለ ቦታ ተብጽሖ። ልዕሊ ኩሉ ግን እቲ ምስጢራውነት እዩ። ምስጢርሲ፣ እቲ ህዝብስ ምስጢር ዓቂቡ ዝኸይድ ህዝቢ እዩ ነይሩ። ከምኡ ስለ ዝኾነ ከኣ፣ ነቲ ናይ ባዶ 9 ስራሕ ናይ ብሓቂ ብምስጢር ዓቂብዎ ከይድ ስለ ዝነበረ፣ ዝኾነ ነገር ክመጽእ ከሎ ዘጋጥም ዕንቅፋታት ኣይነበረን። ዋላ ፎሮ እውን ከምዚ ክንገልጾ ዝጸናሕና፣ ብምስጢር ዓቂቡ ንብረትና ተቐቢሉ ኣብ ድብጻሕ ኣብጺሑ ዝጸንሐና ስለ ዝነበረ፣ እቲ ዝለዓለ ምድጋፍ ናይ ህዝቢ እዩ ነይሩ። አግቡይ ነዘሞት ለገቢል እብ ክል ደረጀቱ እብ ምስጢር ወእብ ቅሉዕ ገብእ። እሊ፣ እግለ ተንዚም ወእብ ፍንቱይ እግለ እት ግረ አባይ ለወድዩ ወራታት እት ሀድፍ እግል ኢልትካሬ፣ ለሽቁል እብ ገበይ ራትዓት እግል ሊጊስ፣ ክል ነፈር ለንዙም እቱ ሀለ ወራታት ወሽቅሉ እግል ለአምር፣ ሽቅሉ ህዬ እብ ስርዓት ወገበይ እግል ልሄር አተቅደረዩ። እትሊ ብዝሓም ክምሰል ዓይን እንደ ገብአው እት ከርስ አባይ እንደ አተው፣ እግል ተንዚም ካፍየት ሐብሬ እግል ልጅምዖ፣ ሰውረት ህዬ እት አባያ እግል ትትዓወት ሰደያ። ምሳና ከማን ዝልቕ ነይሩ፣ እቲ ዝበዝሕ ማለት እዩ። ስለዚ ኣብቲ እዋንቲ ዝነበረ ተወፋይነት ናይ ህዝቢ፣ ናይ ተጋዳላይ፣ ሕጂ ኮይንካ ክትሓስቦ ከለኻ፣ ብዝኾነ ተኣምር ክግበር ዘይከኣል እዩ። ክግበር ኢልካስ ኣይትሓስቦን ኢኻ። ከመይ ገይሩ ግበር ነይሩ ከማንሲ፣ ሕጂ ይገርመካ እዩ። ኣዝዩ ሓያል እምነት ስለ ዝነበሮ፣ ካብቲ ተጋዳላይ ዝጎድለሉ ምኽንያት የለን። ውፉይ እዩ፣ ንዝኾነ ስራሕ ውፉይ እዩ። ዋላ ጸላኢ እንተመጺእዎ፣ ምስኡ፣ ምስቲ ተጋዳላይ ክስዋእ እንተዘይኮይኑ፣ ተጋዳላይ ኣሕሊፉ ክህብ ኢልካ ኣይትጠራጠርን ኢኻ። መብዝሕትኡ፣ ሓደ ክልተ ደሓን ክህሉ ይኽእሉ ይኾኑ። ሕጂ እዚ ናይ ጸላኢ ነይሩ እዩ። ናይ ጸላኢ ግን እንታይ እዩ ሕጂ? ጸላኢ ኣዝዩ ድኹም እዩ። ወላ መዓት ሓይሊ ከለዎ ፈጺሙ ኣይተኣማመን እዩ ኣብ ነብሱ። ኣባና ዝነበሮ ፍርሒ ገርመካ እዩ። ሕጂ እተን ናህና ጀላቡሲ ዘይጠቐማ ንኣሽቱ ዕንጨይቲ እየን። ናይ ጸላኢ ክትሪኢ ከለኻ ዓበይቲ መራኽብ እየን፣ ዘይትንከፋ መራኽብ እየን። ሕጂ ናህና ግን ጥበብ ጥራሕ፣ ሓደ ጥበብ ኣሎ፣ ካልኣይ ድፍረት ኣሎ። ይፈልጡ እዮም ከኣ። ድሕሪ ድፍረት ኣሎ ሲ፣ ተጋዳላይ ሲ ለኪሙ ክጠፍእ እንተዘይኮይኑ፣ ስቕ ኢሉ ኢዱ ክህብ ኣይኮነን፣ ስቕ ኢሉ ክርከስ ኣይኮነን። ሕጂ ከምኡ ስለ ዝፈልጡ፣ ጸላኢ እቲ ድኻም ናይ ጸላኢ ነይሩ። ሕጂ ነዚ ድኻም ናይ ጸላኢ መዝሚዝና ኢና ዝያዳ ንጥቀመሉ ነይርና። መዓስ ይንቀሳቐስ ጸላኢ፣ ከመይ ገይሩ ይንቀሳቐስ፣ ኣበይ ይንቀሳቐስ፣ እንታይ ትገብሮ፣ ገለ ኩሉ እዚ እቲ ጥበብ ኣጽኒዖም፣ ብፍላይ ከም ዝብለካ እዞም ዓፋርሲ ነቲ ከባቢ፣ ነቲ ባሕሪ ጽቡቕ ገይሮም እዮም ዝፈልጥዎ። ሕጂ ጸላኢ ከም ዘይረኽቦምስ እንዳተንቀሳቐሱ እንዳኾኑ እዮም ክሳይ ዝገብርዎ ማለት እዩ። ተረኺብዎም ግን ከምዛ ዝብለካ ምስኣ ምሕላፍ ተዘይኮይኑ፣ መድሕን ተጋዳላይ ዘረክስዎ ነገር የለን ማለት እዩ። ያኒ ሰውረትኬ ሰውረት ሊኖህነና ምንኬታማ ሮሳኩቶ ብስኔ ህዋ ሃይነወካ ሬዶን ልሄን አሳ ኩቱብ የኮገና የሄሊኮፕተር ህኮ ቱከኤህ ቤለልየ አክል ኮ ሐብታ መካ ወካ ሀብቲ ከዳ ዐብቲ ያነ መማይ ኬኒ። እትሊ ወክድ እሊ፣ ጀብሀት ሸዕብየት ምነ ዐለቱ ዐቤት። ናያ ቅዋት በሐር፣ ናያ ፍርዓት ዓይን ወብዕድ ወዴት። እብ ፍንቱይ፣ ለኤማን ዕንዱቃም እት እንቶም እብ ለትትቀደሮም ከድሞ ለዐለው አንፋር ቅዋት በሕርያ፣ ምስል ለዐባይ መራክብ ኢትዮጵያ እት በሐር ስዉይ ሜዛን ለአለባ ትዋጅሀው። እንደ ሔጌካ ለትለክፍ ምኑ ሳትር ለአለቡ ሕሩባት ቱ። እት አያ ወእብ ከፎ ተአደምዕ እንት ኢኮን ብዕድ ሕርያን ይሀላ። እሊ ህዬ ኤማን ሙናድል እግላ አስክ ንቅረቱ ጽዋር ራፍዕ ለዐላ ጄሽ አባይ እግል ለአተብርክ አተቅደረዩ። እብሊ ቅዋት በሕርያ እግል እሊ ግረ አባይ ለዐላ ሙናድል ስለል ወገበይ ፍንገ ሕሩር አራዲ ወግረ አባይ ለዐላ ገበይ ከልቀያ ሌጠ እንዴ ኢገብእ፣ ንዛም ደርግ እግል ቅዋት በሐርና ዐስር ሕሳብ እግል ልሕሰብ ወእብ ፈርሀት እግል ልትሐረክ ቀሰበቱ። እብሊ ለአግረሳ ንዛም ደርግ፣ ግረ ጀርበ ዐመልየት ተሕሪር መዲነት ባርንቱ ወሀጊግ ጀብሀት ናደው፣ ምን ሐዲስ እትሊ ባካት እግል ለዐለው፣ እት ክድመት ገቢሎም ወተንዚሞም ፍሩራም እት እንቶም፣ ምን ሐዲስ እት ለቀዳሚት ስያሰቱ፣ ስያሰት ንዕየ አንበታ። ለመስከብ ሓድር ዋዲ ለዐለ ሙናድል፣ ምን ሐዲስ እት ገዐዝ ወሕደር አቅበላ። ለሞዳይ ምን ሐዲስ ተሐምረጋ። ምድር ደንካልያ ክምሰል ከልፍየት ሳክበት ጋብእ ምንመ ዐላ፣ ጋንካ ጋንዕ እት እንቱ ለትሰክብ እቱ ወሽቁልከ ለተአገደ እቱ ኢኮን። አይደት እሳት እብ ክል እንክር ጨሕረ እቱ። ምን በሐር ወበር አዜማ ለመንገአት እት ጨብብ ወበክት እት ልውሕድ ሄረራ። እቲ ባሕሪ ጽንኩር እዩ ናይ ሓቂ። ምጽንካር ክትሪኦ ከለኻ ቀሊል ኣይኮነን። መብዝሕትኡ ግዜ ንጥቀመሉ ዝነበርና ናይ መጓዓዝያ ባሕሪ ሕጂ ካብዛ ከባቢ ጓል ዓለም ድያ ኮር ሕማር ትበሃል ኣላ ኣብኣ። ሕጂ ካብኣ ንብገስ፣ ካብኣ ከኣ ንሳሕል ንኸይድ። ሕጂ ካብኣ ክንብገስ ከለና ምሸት ሰዓት 10 ከባቢ ኢኻ ትብገስ ብጸልማት። ደሓር ዳይሬክት ንምብራዕ ከባቢ 8 ሰዓት ኢኻ ትኸይድ። 8 ሰዓት ምስ ከድካ ኣብቲ ኢንተርናሽናል ላይን ትኣቱ። ካብኡ ንደሓር ጸገም የለን ማለት እዩ። ወላ ክትመጽእ ከለኻ ከምኣ። ሰዓት 2 ገለ መለ ከባቢ ትብገስ ጀበል ክርቢት ትበሃል ኣላ ማእከል ባሕሪ፣ ኢንተርናሽናል ላይን ማለት እዩ። ኣብኣ ተዕርፍ፣ ካብኣ ክትብገስ ከለኻ ንገላዕሎ፣ ሰዓት 2፣ ሰዓት 4 ተደንጉኻ ትብገስ። ካብኣ ጸልማት ክትኮን ከለኻ እታ ከባቢ ስታይ ትሰግራ። ሕጂ ኩሉ ምስቲ ኣካይዳ ናይ ጸላኢ ኢኻ ትኸዶ ማለት እዩ። ግን ከምኡ ክበሃል ከሎ፣ ዳርጋ መብዝሕትኡ ግዜ ሲ ዝኾነ ብጸላኢስ ዳርጋ ኣጋጢምና ኣይፈልጥን። ሓንቲ ግዜ ጥራሕ ሓንቲ ሓደጋ ኣጋጢማትና እንተዘይኮይኑ፣ ኣብ ባሕሪ ዝኾነ ጸገም ኣይጋጠመን። ባህርያዊ ሓንቲ ግዜ ነይራ ናይ ሓንቲ ጃልባ ምስጣም፣ ናይ ሳሕል ካበን ናይ ውድብ ክትመጽእ ከላ፣ ብጸላኢ ከኣ ሓንቲ ግዜ ኣጋጢማትና። ኩሉ ስዑበት አክትታመ። የሊ ቤሉ መደገራ ትንትርብረ ማከ ባሃ ሽሬኒ ሀከ ዊሊ ገባሃ ባሄኒ ህድመነክ ዶኒ ኪብሬኒ ምሶ ወሕሉ ይሴኒ ወሳኩ ትግሬንያ ነመኑ መድ ሱክት ዶኒክት ንዶኒክት ገለ መረክ አይ አፈር ፋድገ ዌኒክስ አፈር ህነየ አማዋ ሌንህ ባሁኑ ደኖነት ልክሱግኒ መራ። ካይሚ ጋ ግዳይቱ ትግራከ ይሜቴ የመራይ፣ አነ ዐዲ መረመን ናይ ትግራይ መራይ። ሌሊ ሄኑኒ አወካ፣ ሌሊ ሊሐቶ ቤተክ ሱግነ ልሑክነ። እለ ወነ ልሐትኒ ሀከከ ብኒ መርየኒ ያድገን ኬኒ። መርሰ ደንገል ለምምያያ፣ ሐገል ኢኮን ለትሁያ፣ ወሸዋብ ፈትየ፣ ወሸዋብ ፈትየ። እታ ናይ ባሕሪ ካልእ፣ እታ ናይ ናህና ናይ ብጾትና ኸኣ እንዳመጹ ከለዉ እምኒ ሃሪምዋ። እምኒ እዚ ኣብ ውሽጢ ባሕሪ ዘሎ እምኒ ሃሪምዋ ጥሒላ። ሕጂ እዚኣ ቅድሚ ምጥሓላ እቶም ኣብኣ ዝነበሩ ሸሞንተ ሰብ ነይሮም። እቲ በራሚል ነይርዎም ናይ ናፍታ። ነዘን በራሚል እስር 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 ኣቢሎም ኣላጊቦመን ብገመድ ኣሲሮም ኣብ ልዕሊኦም ኮፍ ኢሎም። ሽዑ ናባና መልእኽቲ ገይሮም። ዓሊ ሰይድ ነይሩ ኣጋጣሚ ምሳና መልእኽቲ ገይሮም። ዳሕራይ ኣብ ከምዚ ገለ ኢሎም ካብኡ ንሕና ከም እዞም ዝበልናዮም ውፉያት ንብሎም ናህና ብጣዕሚ ሓያላት ሰባት ነይሮምና። ንኦም ሰዲድና ሓንቲ ጃልባ ደሊኹም ኣምጽኦም ጥራሕ ተባሂሎም። ንኦም ከይረኸብኩም ከይትመጹ እዮም ዝበሃሉ። ከይዶም ደልዮም፣ ደልዮም፣ ደልዮም ኣብ መጨረሻ ረኺቦም። ምኽንያቱ እሶም ኣብተን ፊስቶ ጥራሕ እዮም ጸምብለል ዝብሉ ዘለዉ። ንፋስ እንድሕር ኣሎ፣ ዋላ ንባጽዕ ከእትዎም ይኽእል ወይ ናብ ገለ ክሰዶም ይኽእል። ሕጂ ሓንቲ ጽብቕቲ እንታይ ነይራቶም? እታ ሬድዮ ነይራ ምስኦም። ሬድዮ ከኣ ናህና ምስታ ጃልባ ሰዲድና፣ ከምኣ ጌርና እቶም ሰባት ኣድሒንናዮም፣ እታ ጃልባ ከኣ ጠፊኣ። ካብ መጀመርያ ክሳብ መጨረሻ ሓንቲ ጃልባ እዚኣ ናህና ናይ ውድብ ጥሒላትና። እቲ ካልእ ናይ ባሕሪ ዝገርመካ፣ ምስቲ ኩሉ ጽንኩርነቱ ብዙሕ ጸገም ኣይነበረናን። ምጅተማዕ ኖሱ ሻፍግ ተቅይር አምጽአ። ጋድሞታት እብ ኬወ ሕበር ትከደመ። ገቢል ለእግለ ረክበ እብ ገበይ ዓድለት ምስል እግል ልትካፈል ለቀድረ። ለእብ ምህነቱ ንዙም ለዐለ ገቢል እብ ፍንቱይ ሐረስቶት ምድሮም እንዴ ሐርሰው ምን በርከቶም እግል ልትደረሮ ቀድረው። እሊ ህዬ ፈድለ ገብአ መትነዛም ሰበት ቱ፣ ገቢል ሕበር መትነዛም ሒለት ክምሰልቱ ትፈረገ። ዋላ ማሕበራዊ መዳይ ክንሪኦ ከለና፣ ክምርዓዉ እንተኾይኖም፣ ትመሃር ዘላ ክምርዓዉ ደልዩ። ኣብዚ ከባቢ ዘይኮነስ፣ ዋላ ኣብ ካልእ ከባቢ እውን ከምኡ ነይሩ። ምኽንያቱ፣ ምምሃር ጓል ኣንስተይቲ ማለት ገዛ ምውዳብ፣ ገዛ ምጽራይ፣ ቆልዑ ምሕብሓብ ምዃኑ ስለ ዝፈልጡ፣ ምህርቲ ይደልዩ። እወ፣ ኣብ ደቂ ኣንስትዮ እውን ምስቲ ዝነበረሲ፣ ሕጂ እዩ ንድሕሪ ተመሊሱ። ኣብቲ ግዜ እቲ ኣዝዩ ሓያል ነይሩ። ብዙሓት ክሳብ ሕጂ ሽዑ ዝተወደባ ውፉያት ኣዴታት ኣሎ። ኣዴታት ኮይነን ንኣሽቱ ከለዋ ዝተወደባ። ሎሚ ከምኡ የለን። ኣነ ኩሉ ሻዕ ኣብዚ ሕጂ ወላ ኣብዚ ዞባ እዚ ቀጻሊ ዝዛረበሉ ኮይኑ ንድሕሪት ተመሊስና። ኣብቲ ግዜ እቲ ግን ደቂ ኣንስትዮሲ ኣብ ኩሉ ኣብ ባይቶ ነይረን፣ ኣብ ናይ ማሕበር ንጥፈታት ነይረን፣ ካብዚ ንሳሕል ኸዳ ነይረን። እምነት ነይሩ። እታ ዝበልናያ እምነት ስለ ዘላ፣ ወላ ሓንቲ ጸገም ኣይነበረን። እቲ ህዝቢ እውን ኣብቲ ግዜ እቲ ህዝባዊ ግንባር ዝበሎሲ ኩሉ ቅኑዕ ጥራሕ ገይሩ እዩ ዝርድኦ። እዘን በዓል ኣፍታን ዙላን ብፍላይሲ ሓያላት ዝኾና ትግረ ስጋዕ ማእከላይ ባይቶ ዝተመረጻ ነይረን እየን ኩላተን። ስጋዕ ካድር 84 ንፉዓት ካድራት ተምሃራ ነይረን እየን። ሕጂ እዚ ብፍላይ ኣብ ብሄራት ዝነበረ ሓድነትን ፍቕርን ናይ ሓቂ ዕላማ ህዝባዊ ግንባር ቀልጢፉ እዩ ሰብ ተቐቢልዎ። እብ ፍንቱይ ለእማለ ምን ቤት እምበል እግል ማይ ወዕጨይ ፈግረ ለይዐለየ አንሳት፣ እትሊ ሙጅተማዕ እት ሕበር እንደ ሻረከያ ሐቀን እብ እዴሀን እንደ ነስአያ፣ እት ንዳል ገቢል ኤርትርያ ህዬ አስክ እስትሽሃድ ደፍዐያ። ለአንሳይት ኢተአወቀ ልብል ለዐለ ሙጅተማዕ፣ አንሳይት ክምሰል ተአደምዕ ወክምሰል ተአሰምዕ እብ ዕንታቱ ረአ ወሻህደ እግላ። ሜዛን ወሕሽመት አንሳይት ህዬ ትወቀላ። ሳልሳይ ዓላማ ህዬ ምስል ዕንድራልያት ካብ ዓፋር ድየን፣ ካብ ሳሆ ድየን፣ ካብ ትግረ ድዩ ኣብዚ ከባቢ ዝነበረ፣ ክንደይ ተጋደልቲ ኣውፂእና ኢና። ክንደይ ተጋደልቲ ደቂ ኣንስትዮ ከይደን እየን። ኣብ ትምህርቲ ዝኣትዋ ዝነበራ መዓት እየን ነይረን። ሎሚ ክንድኡ ኣብዚ ሕጂ ዘለና ቤት ትምህርታት ከምቲ ሽዑ ዝነበራ ተሳታፍነት ናይ ደቂ ኣንስትዮ የለን። እቲ ግዜ እቲ ዝነበረ ተሳታፍነት ናይ ደቂ ኣንስትዮ ዳርጋ ኩሉ፣ ካብ ባዳ ጀሚርካ፣ በዓል ኤንገል፣ በዓል ገላዕሎ፣ እዚ ፈሮ ኢልካ ዘሎ ኩሉ፣ እቲ ናይ ደቂ ኣንስትዮ ተሳታፍነት ኣዝዩ ልዑል ነይሩ። ካብኡ ሓሊፉ፣ እዘን መንእሰያት ብፍላይ፣ መንእሰያት ብብዝሒ ክሳብ ሕጂ ብዚኣ ኣለዋ፣ ኣብዚኣ ክርእየን ጸኒሐ፣ ሕጂ ዓበይቲ ተጋደልቲ ኮይነን፣ ሽዑ ዝተወደባ ደቂ ኣንስትዮ መንእሰያት፣ ተማሂረን፣ ድሓር ዓብየን፣ ንሜዳ ወጽየን፣ ገሊአን ኣብ ዓደን ክሳብ ሕጂ ጸኒሐን፣ ክሳብ ሕጂ ሽዑ ዝነበራ ውድባት ዋላ ሓያላት ክሳብ ሕጂ ተሓይለን ከይደኸመ ዝቕጽላ ኣለዋ። እቲ ናይ ሕጂ እንገብሮ ዘለና ቃልሲ ግን ከምቲ ናይ ሽዑ ኣይነበረን። ኣብ ደቂ ኣንስትዮ ግን ኣብቲ ግዜ እቲ ዋላ ዘዕንቅፈና እውን ኣይነበረን ክትበሃል ይኽእል እዩ። ብፍላይ ኣብቲ ንበጽሖ ነበርና፣ ምናልባት ኣብ ርሑቕ ቦታታት ምስቲ ዝነበረ ባህሊ ከተእምኖ ግዜ ይወስደልካ ይኸውን። ኣብቲ ረጊጽና ኮፍ ዝበልናሉን ንሰርሓሉ ዝነበርናን ቦታታት ግን ንምእማኖም ቁሩብ ግዜ እንድሕር ኮፍ ኢልካ ረዲእካዮ፣ ኮፍ ኢልካ እንድሕር ደኣ ኣብ ምትእምማን በጺሕካሲ፣ ከምዛ ዝበልኩኻ ህዝባዊ ግንባር ዝበሎሲ ከም ቅኑዕ እንተዘይኮይኑ ከም ግጉይ ኣይወስዶን እዩ እቲ ህዝቢ። እቲ ህዝቢ ንዓኻ ልክዕ ውፉይ ተጋዳላይ ምዃንካ፣ ውፉይ ብዛዕባኡ ምዃንካ እንድሕር ደኣ ፈሊጡ፣ ኣሕሊፉ ከም ዘይህበካ እቲ ህዝቢ ከምታት ገለ ፍሉጥ እዩ ማለት እዩ። ንሕና ንዓኻ ንኣምን። ንጸላኢ ኸኣ ኣብ ዝኾነ ይኹን ግዜን ሰዓትን ኣሕሊፍና ከም ዘይንበካ ትፈልጥ ኢሎም፣ ኣነ ስጋዕ ጥቓ ውሽጢ ሰንዓፈ ኣቲና፣ በቃ ንህዝቢ ዝኾነ ይኹን ነገራት ገለ ውድባዊ ስራሓና ገምታት ገለ ጌርና ንድሕሪት ከም ድላየ ይምለስ ማለት እየ ነይረ ማለት እዩ። እዚ እንታይ እዩ ሕጂ እቲ ህዝቢስ ብሓቂ ብሓቂ መክሉስ ማለት እንታይ እዩ ዝበሃል፣ ውፉይ ተጋዳላይ ምዃንካ እንድሕር ደኣ ፈሊጡ፣ እቲ ህዝቢ ረብሓ ናቱ ምዃንካ እንድሕር ደኣ ፈሊጡ፣ ህዝቢ ኣሕሊፉ ኣይበካን ማለት እዩ። መን እዮም ከዳዓት ንዓኻ ኣሕሊፎም ክቡኻ ዝኽእሉ ከ በዓል መን እዮም፣ በዓል መን እዮም ኮይኖም፣ ህዝቢ እንተ ደኣ ኣልዩካ ኮይኑ፣ እቲ ህዝቢ ንዓኻ መን ምዃኑ ከዳዕ ከረድኣካን ከፍልጠካን ፍሉጥ እዩ። እሱ እውን ዕድል እውን ኣይረክብን እዩ ማለት እዩ። እሊ ምን ብዳየት ሰውረት ክምሰል ዔማት ወመእተይ ተንዚም ጀብሀት ሸዕብየት ላቱ ገቢል ደንካልያ፣ ለእብ ኖሱ አሸንጋለያ ሰውረት እት ኩሉ ምድር ኤርትርያ ክምሰል አማደደት ወእግል ኩሉ ገቢል ሓቅፈት ክምሰል ህሌት ስሙይ ለለአምር፣ እምበል ሸዕብየት ሕርየት ክምሰል ኢተአመጽእ ለአሌላ፣ ሰዋልፍ እሊ ተንዚም እሊ ህዬኒ ሰዋልፍ ገቢል ኤርትርያ ሰበት ቱ። እብሊ ህዬ፣ እላ ኖሱ ለወልደያ ሰልፍ እት ስዱሕ ዔላ በርህ ለከረ እግላ ሰውረት፣ እብ አውሎታት አስክ ሳሕል ወበርከ ክምሰል አማደደት፣ እግላ እብ ማን ወእብ ገለብ ለመጽእ ጋድኦታት ክምሰል ኢተሀንቀልቅል ስሙይ ለለአምር፣ ወድ ኖስካ እንደ ሐደግካ ወድ ብዕድ ኢትጥእር። እቶም ብሚስጥር ትውድቦም ግን ኣብ ዝኾነ ግዜ ክትንከፉኻ ኣይትደልዮምን ኢኻ። ማለት ብዙሕ ሚስጥር እውን ስለ ዝፈልጡ፣ ንሓቂ ከዓ ውፍያት ስለ ዝኾኑ ከዓ ንኣቶም ፍሉይ ቆላሕታ ኢኻ ትገብረሎም። እዚ ጠለፋ ዝበሃል ናይ ህዝባዊ ግንባር ኣዝዩ ሓያል እዩ ነይሩ። ጸላኢ ዳርጋ ኩሉ ግዜ ዝመጽኣሉ ግዜ ከይፈለጥናዮ መጺእና ኣይፈልጥን እዩ። ኣብዛ ጥቓና እዛ በሓኒ ትበሃል እዛ ልዕሌና ልዕሊ ፈሮ እንድያ ነይራ እታ ጎቦ። ኣብኣ ዝኾነ ጸላኢ ክንቀሳቐስ ከሎ ጽባሕ ከምዚ መደብ ኣለዎ ጸላኢ እዩ ዝበሃለካ። ምሸት ምሸት እዩ ሓበሬታ ዝመጸና ንዓና። ሕጂ ከምኡ ስለ ዝኾነ ብዙሕ ግዜ ትዳሎ ኢኻ። ክልተ ግዜ ጥራሕ ሃንደበት መጺእና። ሓንቲ ግዜ ብባሕሪ ኣብ ኣዱሊስ፣ እታ ወደብ ናይ ኣዱሊስ ኣብኣ ወሪዱ፣ ብለይቲ ወሪዱ፣ ከይበርሀ መሬት ንዙላ ንየማን ሓዲጉ እታ ዓዲ፣ ምክንያቱ እታ ዓዲ እንዳተራእየ እውን ዓዲ ኡይ ክብል ክፈልጥ ኢና ንሕና። ትኽ ኢሉ ፈሮ ውግሕ ክትብል ከላ፣ ብርህ ክትብል ከላ ፈሮ ኣትዩ። ዝኾነ ሓበሬታ ኣይነበረናን። ሕጂ መጀመርያ ጸላኢ ምስ ኮነስ ኳሕኳሕ ዝብል ድምጺ ምስ ተሰምዐ ኩሉ ነብሱ ዘይተኣማመን ኣብ ጸላኢ ቅልጢፍ እዩ ዝወጽእ። ናብ ዘለዎ ወጽእ፣ ደሓር ተጠራኒፍካ ብዝኾነ መንገዲ ትኸይድ። ሕጂ ነይረናና ዓበይቲ ዝዝከረኒ ሰለስተ ሰበይቲ ዕብይ ኢለን እየን። ኣደይ ጸሃይቱ ትበሃል ነይራ፣ ኣደይ ኣስያ ትበሃል ነይራ፣ ኣደይ ፋጥና ትበሃል ነይራ። እዚአን ሕጂ ክወጻ ኣይከኣላን። ሕጂ ተሪፈን ኣብኣ። እዚአን ልክዕ ከም ተጋደልቲ ኢና ንሓስበን። ካባና ፈሊና እዚአን ኢና። ከምኡ ስለ ዝኾነ ቀጥታ ኢራፋለ መጽየ። ካብ ኢራፋለ ኣብዛ ፈጠር ትበሃል ኣላ ቦታ ካብ ፈሮ 3 ኪሎ ሜትር፣ 4 ኪሎ ሜትር ትኸውን ኣብኣ መጺእና። እዚአንስ ብዝኾነ ክወጻ ኣለወን። ኣብኣ ክሓድራ ክውዕላ የብለን። ብውሕዱ ሎሚ እንተዘይኮነ ከዓ ጽባሕ ገለ ኢልና ንክሳይ ንገብር። ሕጂ ወላ እንተኸፍአ ሓንቲ መስርዕ ሰራዊት እቲና ንአን ነውጻሉ መገዲ ክንርኢ ገለ ኢልና ተዘራሪብና። ሓራ መጨረሽኡ፣ ጣህር ዝበሃል ኣሎ፣ ሓደ ብጻይና ነይሩ ናይቲ ከባቢ ኣመሓዳሪ፣ ሕጂ ብሰንዓፈ ኣሎ። እንታይ ይብል፣ ሓደ ውፉይ ኣባል ኣለና፣ ንኡ ክነማኽሮ ይብለና። ሕጂ ኣብኡ ከም ዘለና ሸሞንተ ኣባላት ባይቶ ፈሊጡ፣ ነደይ ፋጥና እንታይ ይብላ? እወ ፋጥና፣ ንስኺ እኳ ንዓና ትቕሽሽና ኣለኺ። ኣብዚስ ኣባላት ባይቶ ኣለዋ፣ ብፍላይ ህይወትን ፋጥናን ዝበሃላ። ላላ የብለይ፣ ንዓኡ ተርኤ ኢላቶ። ሕጂ ሳዕድያ ስዕዲ ሽማ ወዳ ወዲ 4 ዓመት ንእሽተይ ቆልዓ ነይሩ። ኣብቲ ደገ ቡን ትገብረሎም ነይራ ኣደይ ፋጥና። ሕጂ ዕጥማኖ ፍትሕ ኣቢሉ ነዚ ዕጥቁ ሽጉጥ ኣብቲ ዓራት ገይርዎ፣ እቲ ቆልዓ ወዲ 4 ዓመት ነታ ሽጉጥ ስሕብ ኣቢሉ ከምዚኣ ገይሩ ኣልዕል ኣቢሉ ከምዚኣ ገይሩሉ ንዕጥማኖ። እንታይ ክትገብር ጣኻ እዛ ሽጉጥ ኣልዒልካያ ተበሎ፣ ንዓኻ ክቐትል ኢልዎ። ወዲ 4 ዓመት እዩ። ርኤኺ በሊ፣ ኣብ ገዛኺ ስለ ዘለዋ ኣባላት ባይቶ ናይ ሻዕብያሲ ብቆልዓ ጌርኪ ከማን ከተቕትለኒ ደሊኺ ኢልዋ ነደይ ፋጥና። ላላ፣ እዚ ወዲ ጓለይ ይናሃልካ ፋጥና ጓለይ እዛ ቡን ትገብረልካ ደላ። እዚ ኸኣ ቆልዓ ኮይኑ ቀንጠብጠብ ኢሉ እምበር ኣነ ንዓኡ ተፈትሽ ኢላቶ። ሕጂ ኣነን ፋጥናን፣ ፋጥና ናይ ሳሆ ተቆኒና፣ ኣነ ናይ ትግረ ተቆኒና ኣብቲ ውሽጢ ገዝኣ ነይርና ክልቴና። ካልኦት ኣብ ካልእ ፋሕ ኣቢልናየን። ካብኡ ሽዑ ምስ ተፈለጥና በዓል ወዲ ሃሽምን ሃይለ ዞባን ክወጻ ኣለወን ተባሂሉ ብሓደ ንጡፍ ትግረ ገይሮም ወረቐት ጽሒፎም ነደይ ፋጥና ህብዋ ማለት እዩ። ፋጥናን ህይወትን ደለዋ ኩለን ክወጻ ከም ደለወን ኢሎም ንዕነ በላ ፋጥናን ህይወትን እወ እሙን እዩ እዚ መልእኽቲ መጺእክን ኣሎ ትብለና። እዋእ። ሕጂ ፈሪሕና ኸኣ ንሕና። ክንኣምን ኣይከኣልናን። ደሓር ግን እቲ ጽሕፈት ፈሊጥናዮ ማለት እዩ። እሞ ብኸመይ ደኣ ክንወጽእ ተበልናዮ እቲ ሰብኣይ፣ ኣነ ተኺለ ኣድጊ ጽዒነ ከይደ ደድሕረይ ከኣ ንስኽን ትወጻ። ምናተ እሊ ኩሉ ሳክብ ወቃስን እብላሁ ይአተላላ። ንዛም ደርግ ሀጊግ ንዛሙ እት ቅሩባት ክምሰል ሀለ ሐቆ ለአከደ፣ እግላ እት እግራሁ እንደ ገብአው ዕን ወእግር ሰውረት ጋብአም ለዐለው ሸዐብ ወሙናድል ምን መርበዮም እግል ልሸንኬ ሐዲስ አግቡይ ባሰራ። በደል ሰውረት እግል ልፈንጥረ ክምሰልቱ ልትሃገሊ ዐለ፣ ኖሱ እት ምግብ ሸረክ ክሩፍ ክምሰል ሀለ ሐቆ ለአሌላ፣ እግል እሊ ድዋራት እሊ እብ ኩሉ ለእግሉ መልክ እግል ልትፈረር እቱ አስተብዳ። ምናተ፣ ለእግል ኩሉ ዱሉይ ሙናድል እብሊ አግቡይ እሊ ሰበት ሐልፋ፣ እግሉ ሐዲስ ደርስ ኢኮን። በዲር እት ብዳየት ለደርሰያ ሰልፋይት ሕሰተን ሰበት ገብአት ኢጀደደት እቱ። እሊ ራግጽ መፋግር አርዋሕ ክምሰልቱ አመርዳ። መዐስከራቱ እግል ወክዱ ምንመ ገዕዘ ወትሸዕተረ፣ ለሰብአ እግል እኪት ለኢለሀይብ አርደት ኤረትርያ አዜመ እግል ውላዳ መሕብዒ ይሐግለት እግሉ። ናይ ህዝቢ ተራሲ ወሳኒ እንዲ፣ ብዘይ ህዝብስ ሓንቲ ክትገብር ኣይትኽእልን። ካብ መጀመርያ ክሳብ መጨረሻ ሓደ ከምቲ ዝበልካዮ እቲ ህዝባዊ ግንባር፣ እዚስ ቦታ ህዝባዊ ግንባር እዩ። ቦታ ህዝባዊ ግንባር እዩ። ወላ ህዝባዊ ግንባርን ተጋድሎ ሓርነት ኤርትራን ክፈላለዩ ከለውሲ፣ ሓደ ካብቲ ዝበዝሐ ኣብቲ ኣብ ጀብሃ ዝነበሩ ተጋደልቲሲ፣ ብፍላይ እቶም ብመሪሕነት ደረጃ ዝለዓሉ ዝነበሩስ ኩሎም ናይዚ ከባቢ እዚ እዮም። ካብ ሕርጊጎ ጀሚርካ ክሳብ ደንከል ዝነበረ፣ ካብ ባጽዕ ገለመለ፣ ሕጂ ዳርጋ ብዞባ ዝተሰፈየ፣ እዚ ምብራቓዊ ዞባ ዝበሃልሲ ኩሉ መሰረት ናይ ህዝባዊ ግንባር እዩ ነይሩ ማለት እዩ። ካብኡ ሓሊፉ እውን ህዝባዊ ግንባር ክትፍለ ከላ ብየመን ብዓደን መጺኦም ኣብ ደንከል ክመጹ ከለዉ ከምኡ ኢልካ ኩሉ እዚ ምስታይ እዩ። ሕጂ እቲ ናይ ህዝቢ ተራሲ፣ ንህዝባዊ ግንባርስ ካብ መሰረታ ኣዕብይዋ እዩ። ካብ መሰረቱ ብጽቡቕ ፈልጦ እዩ። ኩሎም ደቂ እዮም። እቲ እምነት ናይቲ ውድብ ኣብቲ ህዝባዊ ግንባር ኣዝዩ ሓያል እዩ ነይሩ፣ ካብ ቅደሙ፣ ካብ መጀመሪኡ። ኣብቲ ተራ እንተኾይንካ ከኣ ህዝቢሲ ካብ ዓቕሙ፣ ዝያዳ ዓቕሙ እንተዘይኮይኑሲ፣ ዓቕሙ ወላ እቲ ዝለዓለት ዓቕሙ ደቂቑ ይፈልጥ ንህዝባዊ ግንባር። ኩላ እታ ክገብራ ዝኽእል ይገብራ ነይሩ እዩ። ምትሕብባር ናይ ህዝቢ ክንሪኦ ከለና እውን ኣብ ፎሮ ንብረትና ምተመለስናሲ ሸይጦም ዝጸንሑና እዋናት ነይሩ። ሸይጦም ገንዘብና ረክቡና። እዚአን፣ እዚአን፣ እዚአን ሂብኩምና፣ እዘን ሕሳብ እዚአን በዚኣ ከምዚኣ ግበሩ፣ እዚአን ከኣ ዘይተሸጣ ተሪፈን ኣለዋ። ኣዝዩ እምነት ነይሩ ኣብቲ ህዝቢ። ዋላ ብሓደ ሓደ ሰባት እኳ ጥርጣረታት ተነበረ፣ ኣብቶም ናይትና ንብሎም ሰባት ክንገድፎ ከለና ግን ንብረትና ተዓቂቡ ብግቡእ ጸንሓና ነይሩ ማለት እዩ። ጸላኢ ክሳብ ጠርጢሩ የባሳብሶም፣ እንታይ ሒዝኩም ኣለኹም? ሓደ ሓደ ሓበሬታታት ስለ ዝረክብ፣ ነቲ ዝነበረ ድኳናትን መኽዘናትን ናትና ዘቃጸለሉ እዋን እውን ነይሩ። ጥራይ እዩ ጸኒሕዎ። ግን ኣበይ ደኣ ከይዶም ሕጂ? ደይጸንሑና ደኣ ኣብዚ ገለ እናበሉ እቶም ዝነበሩ ወዲ ገባ ነቲ ንብረት ኣቃጺሎምን ገለን ጸንሕ፣ እቲ ህዝቢ ግን ዋላ ሓንቲ ኣሕሊፉ ይህብኒ ነይሩ። ሸዕብያ ኮማንዶ ሳነት አልፊ ኢሰግለ ቦሉ ባሕራታ በንፍሬይ አስመራ መጋለላ ሶዶንኬ ሲዲሓ ተያራ ሐረሪሴ አርባጄ ደሀይቴ ኢትዮጵያ ሐረሪሴ። ዔላ ደጀና እዩ። ኩሉ ናይቲ ውድብ ኣካላት ዘለዎ ሰፊሕ ሩባ እዩ፣ ዓቢ ሩባ እዩ፣ ነዊሕ ሩባ እዩ። ብምሉእ መዓስከር እዩ፣ ነዊሕ ዓመታት ተቐመጥናዮ እዩ፣ ደጀን እዩ፣ መዓት ንብረት ኣለና፣ መዓት ጀነሬተራት ከይተረፈ ኣለዋና። ሕጂ እንታይ ንግበር ንበሃል? ጽባሕሲ ናባና እዩ ብዘይ ጥርጥር ንብል። ሽዑ ብቐትሩ ዝነበራና መካይን ጠርኒፍና፣ ክልተ ዓበይቲ መካይን ነይረና፣ ንኣሽቱ ነይረና። በቃ ካብ ሰዓት 7 ጀሚርና ምሉእ መዓልቲ ንብረትና ክነግዕዝ ውዒልና። ምሉእ ለይቲ ቀጺልና። ወጋሕታ ሰዓት 6 ምስ ኮነት፣ ዝኾነ ንብረት ይትረፍ ሰብ ጥራሕ ውጻእ። ሕጂ፣ ካብ ሕጂ ንደሓር ወጋሕታ ክመጽኣና ምዃኑ ጸላኢ ጭቡጥ ገምጋም እዩ ነይሩና ማለት እዩ። ንሕና ዝበጻሕናዮ መደምደምታ ማለት እዩ። በቃ ሰዓት 6 ኣብ ወጺና ንሕና ንብረትና ሓደ ዘይጠቅም ዘይኮነ መብዛሕትኡ ንብረትና ኣውጺእናዮ ማለት እዩ።